ສະຫວັດດີພໍ່ແມ່ພີ່ນ້ອງ FC ທັງຝັ່ງລາວ ຝັ່ງໄທ ແລະ ຕ່າງປະເທດເດີ. ສະບາຍດີກັນໝົດທຸກຄົນເດີພີ່ນ້ອງ. ຕອນນີ້ນ້ອງບອມກໍມາຮອດວຽງຈັນແລ້ວເດີ. ນ້ອງບອມມາຮອດວຽງຈັນປຶບ ພີ່ນ້ອງ ກໍຄືໄດ້ຍິນຂ່າວດີມາເລີຍເນາະ ນ້ອງບອມເນາະ. ເຮົາເຊື່ອວ່າຫຼາຍຄົນທັງປະເທດດີໃຈແຮງເລີຍເນາະ ເພາະວ່າຫຼາຍຄົນກໍຄືບໍ່ເປັນອັນກິນອັນນອນເລີຍໃນການຕິດຕາມຂ່າວ ກໍຄືເຈັດຄົນທີ່ຕິດຖ້ຳໃນເມືອງລ່ອງແຈ້ງ ແຂວງໄຊສົມບູນໃນຕອນນີ້ທຸກຄົນ. ກໍຖືວ່າຕິດມາຫຼາຍມື້ເຕີບເນາະ ນ້ອງຢູເນາະ. ແປດມື້ເຕັມໆ ທຸກຄົນ ໃນການຕິດຖ້ຳ ແລະ ມື້ນີ້ກໍຄືເປັນຂ່າວດີທີ່ເຮົາດີໃຈສຸດໆເລີຍເນາະ ນ້ອງບອມເນາະ. ແມ່ນ ເພາະວ່າກໍຄືເຮົາຕິດຕາມຂ່າວຫັ້ນນະທຸກຄົນ ແບບບໍ່ເປັນອັນຫຼັບອັນນອນຄືເພິ່ນວ່າ. ແມ່ນ ອີ່ຕົນ ອີ່ຕົນຄົນຢູ່ໃນຖ້ຳ ແລະ ແລ້ວກໍຄືແບບມີປາຕິຫານມີຈິງຫັ້ນນະທຸກຄົນ. ໂອ້ຍ ດີໃຈແຮງພີ່ນ້ອງ ເນື່ອງຈາກວ່າລ່າສຸດເນາະ ເພິ່ນໄດ້ອອກມາໂພສເນາະ ຂອງກູ້ໄພຂອງປະເທດໄທ ເພິ່ນໄດ້ອອກມາໂພສວ່າເວລາປະມານ 14 ນາລິກາ ເອີຍ 16 ນາລິກາ ນັ້ນກໍຄື 4 ໂມງແລງນີ້ແຫຼະທຸກຄົນ ຂອງມື້ວັນທີ 27 ນີ້ເນາະ ກໍຄືຄົ້ນພົບແລ້ວຄົນທີ່ຕິດຖ້ຳ ກໍຄືຕອນນີ້ຫັ້ນນະ ຄົ້ນພົບພຽງຫ້າທ່ານເນາະ ຍັງອີກສອງທ່ານ. ແຕ່ຄືເຮົາໄດ້ຍິນຂ່າວດີຈັ່ງຊີ້ນະ ເຮົາກໍຮູ້ສຶກແບບ ວ້າ ໂລ່ງອົກຫັ້ນນະທຸກຄົນ. ແມ່ນ ເນື່ອງຈາກວ່າຕິດຕາມຂ່າວນີ້ມາດົນແຮງ ກໍຄືຕາມທີ່ທຸກຄົນໄດ້ເຫັນຫັ້ນແຫຼະ ແລ້ວກະໃນການຄົ້ນຫານະ ກໍເຈີອຸປະສັກຫຼາຍຢ່າງແຮງ ບໍ່ວ່າຊິເປັນທັງຝົນຕົກເອີຍ ແລ້ວກະທັງ ແມ່ນ ທັງໜ້າຖ້ຳເອີຍ ແລ້ວກະຮູຖ້ຳຈັ່ງຊີ້ນະ ແຄບຈັ່ງຊີ້ນະທຸກຄົນ. ແລ້ວກະທາງໃນຖ້ຳບໍ່ມີອາກາດຫາຍໃຈ. ແມ່ນ ອົກຊີເຈນມັນບໍ່ພໍຫັ້ນນະ ແລ້ວກະເຫັນຂ່າວຫຼາຍຄົນແບບກູ້ໄພເຂົ້າໄປແລ້ວກະອົກຊີເຈນບໍ່ພຽງພໍ ແລ້ວກະອອກມາຮູ້ສຶກແບບເມື່ອຍອີກຈັ່ງຊີ້ນະ ເຮົາກໍເຫັນແລ້ວ ແມ່ນ ເຮົາຮູ້ສຶກແບບ ໂອ້ຍ ເຈີອຸປະສັກຫຼາຍຢ່າງ. ແລ້ວກໍຄືແບບເພິ່ນຍັງບໍ່ທໍ້ອີກເດ້ໃນການຕາມຫາ ແລ້ວກໍຄືທີ່ເພິ່ນວ່າເລີຍເນາະ ບອມເນາະ ຄວາມສູ້ຊົນຢູ່ບ່ອນໃດ ຄວາມສຳເລັດຢູ່ບ່ອນນັ້ນ ແລະ ແລ້ວກໍຄືຕອນນີ້ໄດ້ເຈີແລ້ວກັບຜູ້ທີ່ຕິດຖ້ຳໃນແຂວງໄຊສົມບູນຕອນນີ້ທຸກຄົນ. ແມ່ນ ຫ້າທ່ານເນາະ ຍັງອີກສອງທ່ານພີ່ນ້ອງ. ພີ່ນ້ອງ ໄດ້ຍິນຂ່າວນີ້ມານ້ຳຕາແທບໄຫຼເນາະ. ແມ່ນ ແບບຮູ້ສຶກແບບດີໃຈແຮງພີ່ນ້ອງ ຕອນນີ້ຍັງຂົນໜາວແຕກຢູ່ເລີຍ. ແມ່ນ ແບບມັນປາຕິຫານມີຈິງນະພີ່ນ້ອງເອີຍ. ຫຼາຍຄົນກໍຂໍໃຫ້ປາຕິຫານມີຈິງ ປາຕິຫານມີຈິງ ກໍຄືແບບຕອນແລກຫັ້ນນະທຸກຄົນ ກໍຄືບໍ່ໄດ້ຄິດວ່າມັນຊິຍາວຂະໜາດນີ້ໄດ໋ ແຕ່ວ່າແປດມື້ໃນການຄົ້ນຫາ. ແມ່ນ ແລະ ແລ້ວມື້ນີ້ກໍຄືເປັນມື້ທີ່ທຸກຄົນດີໃຈທັງປະເທດເລີຍແຫຼະເນາະ ທຸກຄົນເນາະ. ບໍ່ແມ່ນແຕ່ຄົນລາວເນາະ ທັງຄົນໄທ ແລະ ຄົນຕ່າງປະເທດຫຼາຍໆປະເທດເນາະ ທີ່ຕິດຕາມຂ່າວນີ້ພີ່ນ້ອງເອີຍ. ໄປທຸກຄົນ ດຽວນ້ອງຢູຊິພາທຸກຄົນໄປເບິ່ງວິດີໂອວິນາທີທີ່ເພິ່ນໄດ້ຄົ້ນພົບເຈັດຄົນທີ່ຕິດຖ້ຳ ແຕ່ວ່າເຫັນແຕ່ຫ້າຄົນເນາະທຸກຄົນ. ກໍຄືແບບ ໂອ້ໂຫ ຕອນນັ້ນນະ ຄົນທີ່ເຫັນນະ ຂົນໜາວລຸກເລີຍພີ່ນ້ອງ. ແມ່ນ ໄປ ດຽວໄປເບິ່ງໄປຊົມນຳກັນເນາະພີ່ນ້ອງເນາະ. ກໍຄືແບບ ອັນນີ້ຄືເປັນຈຸດສຸດທ້າຍ ກໍຄືເພິ່ນໄດ້ບຸ້ຍໄປຈັ່ງຊີ້ນະທຸກຄົນ ເພາະວ່າມັນແຄບແຮງເນາະ. ເບິ່ງແມ່ ຕ້ອງໄດ້ບຸ້ຍໄປທີລະຄົນ. ນີ້ທຸກຄົນ ໂອ້ຍ ແຕ່ລະຄົນຄືແບບ ເບິ່ງຮູທີ່ເຂົ້າໄປຫັ້ນນະທຸກຄົນ. ກໍຖືວ່າເພິ່ນເກັ່ງສຸດຍອດເລີຍເນາະ. ຄືແບບອຸປະສັກອີ່ຫຍັງກໍຢ່າທີ່ຂວາງໜ້ານະ ເພິ່ນແບບບໍ່ທໍ້ນະພີ່ນ້ອງ. ແມ່ນໆ ນ້ຳຕາຈະໄຫຼເລີຍ ເຫັນເທື່ອໃດນ້ຳຕາໄຫຼເທື່ອນັ້ນພີ່ນ້ອງເອີຍ. ດີແຕ່ວ່າຂ້າງໃນນ້ຳບໍ່ຖ້ວມເນາະ. ກໍຄືນ້ຳມັນນະຖ້ວມຢູ່ບອມ ແຕ່ວ່າເພິ່ນຫັ້ນນະໄດ້ມີການເລັ່ງດູດອອກຫັ້ນນະ ທຸກວິນາທີ ເພາະວ່າຝົນຕົກຫັ້ນນະ. ນີ້ເບິ່ງແມ່ທຸກຄົນ ກໍຄືແບບ ວ້າ ຮ້ອງໄຫ້ເລີຍແຕ່ເພິ່ນ. ສຽງຮ້ອງໄຫ້ແບບຮູ້ເລີຍເນາະ. ແມ່ນ ເພາະວ່າເພິ່ນໄປຢູ່ໃນນັ້ນແປດມື້ເຕັມໆ. ใช่ ใช่ อ๋อ แน่นอน สุดยอด โอ้ย มากเลยนะ นี่คือพ่อ โอ้ พ่อเรา ยินดีด้วย ดีใจด้วย ไอ้หนุ่ม ขอบคุณครับ ขอบคุณครับพี่ ເບິ່ງເທື່ອໃດກໍນ້ຳຕາໄຫຼເລີຍ ເພາະວ່າອີ່ຕົນຫັ້ນນະ ແປດມື້ເຕັມໆນະທຸກຄົນ. ທີ່ແບບຢູ່ນັ້ນບໍ່ໄດ້ເຫັນແບບດວງອາທິດ ບໍ່ໄດ້ເຫັນອັນໃດເລີຍ ກະເຂົ້ານ້ຳຊ່ຳປາບໍ່ໄດ້ກິນຈັ່ງຊີ້ນະ. He said he ທຸກຄົນເຂົາອ່ານໜັງສືທີ່ເຮົາເອົາໄປໃຫ້ຢູ່. ຄັບຜົມ. ໂອເຄ ມີຊີວິດກໍດີນະ ໄມ່ເປັນໄລ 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 ເກັ່ງມາກ ເກັ່ງມາກ ໄມ່ຕ້ອງຮ້ອງໄຫ້ ໄມ່ຕ້ອງຮ້ອງໄຫ້ ໂອເຄ ເອົາ ຢູ່ກີ່ຄົນ? ຮະ? ຫ້າຄົນ. ຫ້າຄົນເຫລອ? ແລ້ວອີກຄົນໄປໄຫນອະ? ສອງຄົນນອນ. ເອົາ ອ່ານອັນນີ້ກ່ອນ ອ່ານກ່ອນ ອ່ານ ຜົມຊື່ເບນນະ ຜົມຊື່ເບນ ເປັນຄົນໄທ ມາຊ່ວຍທຸກຄົນນະ ດຽວເຮົາຈະຫາວິທີຊ່ວຍ ໃຈເຢັນໆ ໂອເຄໄໝ? ໂອເຄ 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 ຄາວນີ້ ຊື່ອະໄລຄັບ? ຊື່ມືດ. ຊື່ມືດນະຄັບ. ອາການເປັນຍັງໄງບ້າງຄັບ? ອາການຕອນນີ້ຫິວເຂົ້າມາກ ໄມ່ມີແຮງເລີຍ. ໂອເຄ ແລ້ວມີເຈັບປ່ວຍອະໄລໄໝ? ໄມ່ ໄມ່. ໄມ່ມີນະ ໂອເຄ ຄົນຕໍ່ໄປຄັບ ຊື່ອະໄລຄັບ? ຊື່ເລນ. ຊື່ເລນ ອາການເຈັບປ່ວຍອະໄລໄໝ? ບໍ່ມີອາການເຈັບປ່ວຍ ມີແຕ່ຫິວເຂົ້າສຸດໆເລີຍ. ຫິວເຂົ້າສຸດ ໂອເຄ. ດີໃຈຫຼາຍຄົນໄທມາ. ໂອເຄ ຄົນຕໍ່ໄປຊື່ອະໄລຄັບ? ຊື່ອີຄັບ. ຊື່ອີ ມີອາການເຈັບປ່ວຍອະໄລໄໝຄັບ? ໄມ່ມີຄັບ ມີແຕ່ຫິວເຂົ້າ. ໂອເຄ ຄ່ອຍໆດື່ມ ຄ່ອຍໆດື່ມ ທີລະໜ້ອຍ ໂອເຄ ຄົນຕໍ່ໄປຊື່ອະໄລຄັບ? ຄຳຄັບ. ຄຳຄັບ. ມີອາການເຈັບປ່ວຍອະໄລໄໝຄັບ? ມີແຕ່ອ່ອນເພຍຄັບ. ໂອເຄ ໂອເຄ ຊື່ອະໄລຄັບ? ສະຫວັດດີຄັບ. ສະຫວັດດີ. ຊື່ອິງຄັບ. ຄັບ ມີອາການເຈັບປ່ວຍອະໄລໄໝຄັບ? ໄມ່ມີຄັບ. ໂອເຄ. ບາດທີຄັບ. ໂອເຄ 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 ຄັບ ຄັບ. ເຈີແລ້ວ ເຈີແລ້ວ. ກໍນ້ຳຕາແຕກແລ້ວເນາະພີ່ນ້ອງ. ເປັນຈັ່ງໃດກັນແດ່ພີ່ນ້ອງ? ຫຼັງຈາກທີ່ເຮົາໄດ້ເບິ່ງຄລິບໄປແລ້ວ ກໍຄືແບບ ໂອ້ໂຫ ກັ້ນນ້ຳຕາບໍ່ຢູ່ຫັ້ນນະທຸກຄົນ ວິນາທີທີ່ເພິ່ນໄດ້ຄົ້ນພົບຫັ້ນນະ ແລ້ວແບບ ປ້າດ ແຕ່ລະຄົນກໍຄືແບບ ຕອນທີ່ເພິ່ນເຫັນນະ ເພິ່ນຄືແບບຍົກມືໄຫວ້ ຄືແບບ ເພິ່ນກໍຊິວ່າຂອບໃຈທຸກຄົນທີ່ເຂົ້າມາຊ່ວຍຫັ້ນນະ. ແບບ ເພິ່ນບໍ່ຄິດວ່າຊິມີຄົນມາຄົ້ນຫາເພິ່ນຫຼາຍຂະໜາດນີ້ເນາະ. ແມ່ນ ແບບເພິ່ນວ່າກໍຄືແຕ່ລະຄົນນະ ສົ່ງກຳລັງໃຈໃຫ້ເພິ່ນທຸກມື້ເລີຍ ແລ້ວກະ ບໍ່ວ່າຈະເປັນ ບໍ່ວ່າຊິເປັນທາງຝັ່ງໄທນະທຸກຄົນ ກໍແບບບໍ່ລັງເລທີ່ຈະຂ້າມມາຊ່ວຍເຫຼືອ ແລ້ວກະຄົ້ນຫາໃນຄັ້ງນີ້ ແລ້ວກະລວມທັງປະເທດຟິນແລນຈັ່ງຊີ້ນະທຸກຄົນ ຜູ້ຊ່ຽວຊານ ນັກປະດານ້ຳຈັ່ງຊີ້ນະ ເພິ່ນກໍຄືແບບຂ້າມນ້ຳຂ້າມທະເລ ແບບເຂົ້າມາຊ່ວຍເລີຍຈັ່ງຊີ້ນະທຸກຄົນ. ປ້າ ກໍຕ້ອງຂໍຂອບໃຈກູ້ໄພ ແລ້ວກະກູ້ໄພ ທາງຝັ່ງໄທ ແລ້ວກະກູ້ໄພທາງຝັ່ງລາວ ຄືແບບທຸກໆຄົນແຫຼະທີ່ຢູ່ນັ້ນ ທາງຟິນແລນພ້ອມເນາະ ແມ່ນ ແບບເຈົ້າໜ້າທີ່ໜ່ວຍງານອີ່ຫຍັງຕ່າງໆ ທຸກຄົນທີ່ຢູ່ໃນນັ້ນເນາະທຸກຄົນ ກໍຕ້ອງຂໍຂອບໃຈຫຼາຍໆເດີເນາະ ທີ່ແບບຊ່ວຍເຫຼືອເພິ່ນອອກມາຈົນໄດ້ເນາະທຸກຄົນ. ແມ່ນ ເປັນການທີ່ເຮົາລໍຄອຍແບບ ຂໍໃຫ້ປາຕິຫານມີຈິງ ແລ້ວກໍສົ່ງກຳລັງໃຈໄປໃຫ້ທຸກຄັ້ງເລີຍທຸກຄົນ ທີ່ແບບເຫັນຂ່າວທີ່ແບບເພິ່ນເອົາລົງຫັ້ນນະທຸກຄົນ ທຸກວິນາທີທີ່ເພິ່ນອັນແຈ້ງຫັ້ນນະ ແມ່ນ ແລ້ວເພິ່ນແຈ້ງວ່າ ໃກ້ຊິເຖິງແລ້ວເດີ ຈຸດປ່ອງນີ້ ປ່ອງນີ້ ປ່ອງນີ້ ຈັ່ງຊີ້ນະ ແບບ ໂອ້ໂຫ ແບບຕື່ນເຕັ້ນຫັ້ນນະທຸກຄົນ ລຸ້ນແຮງຫັ້ນນະ ວ່າ ໂອ້ຍ ຊິໄດ້ເຈີແລ້ວ ຊິໄດ້ເຈີແລ້ວ ຄືແບບຕິດຕາມທຸກສະຖານະການວິນາທີອີ່ຫຼີທຸກຄົນ. ແລ້ວກະຂ່າວລ່າສຸດນ້ອງຢູເຫັນມື້ສວຍນີ້ເນາະວ່າ ປະມານອີກສາມທ່ານທຸກຄົນ ທີ່ອັນເປັນນັກປະດານ້ຳທີ່ຊ່ຽວຊານນະ ມີສາມປະເທດພຸ້ນໃດ໋ ທີ່ຈະເຂົ້າມາຊ່ວຍເຫຼືອນະ. ດຽວນ້ອງຢູຂຶ້ນໂຊໃຫ້ທຸກຄົນເບິ່ງເນາະວ່າຊິມີປະເທດໃດແດ່ ເພິ່ນກຳລັງເດີນທາງມາອີກນ້ອງບອມ. ແມ່ນ ເພາະວ່າສາມຄົນນີ້ເພິ່ນກຳລັງເດີນທາງມາ ແລະແລ້ວເພິ່ນກໍຍັງບໍ່ເດີນທາງມາຮອດ ກໍໄດ້ພົບຂ່າວດີໄວ້ກ່ອນທຸກຄົນ ກໍຄືຕອນນີ້ນະໄດ້ພົບເຈີແລ້ວເນາະ ກໍຄືເປັນຂ່າວທີ່ດີໃຈແຮງພີ່ນ້ອງ. ເຊື່ອວ່າຫຼາຍໆຄົນກໍຄືໂລ່ງອົກແລ້ວແຫຼະ ແຕ່ວ່າ ແຕ່ກໍຍັງຊິສືບຕໍ່ຄົ້ນຫາອີກຕໍ່ໄປ ເພາະວ່າຕອນນີ້ກໍຄືຍັງອີກສອງທ່ານເນາະທຸກຄົນ. ແຕ່ເປັນຈັ່ງໃດກັນແລ້ວ ກໍຄືເຮົາດີໃຈໄປແລ້ວ ເພາະວ່າພົບຫ້າທ່ານແລ້ວ ແລະຕອນນີ້ເພິ່ນກຳລັງເລັ່ງເອົາອອກມາຢູ່ ເພາະວ່າ ຄືວ່າແຫຼະບອມ ເພາະວ່າອັນ ອຸປະສັກ ອຸປະສັກອອກມາຫັ້ນນະ ກໍຄືຖ້ຳມັນແຄບຈັ່ງຊີ້ນະທຸກຄົນ ແລະບາງຈຸດຫັ້ນນະ ກໍໄດ້ແຕ່ຄົນເຂົ້າໄປ ແລ້ວອົກຊີເຈນຫັ້ນ ອົກຊີເຈນອັນເດີນະ ກໍບໍ່ສາມາດເອົາເຂົ້າໄປໄດ້ ແລ້ວບາງຄົນກໍບຸດໄປຊື່ໆ ຈັ່ງຊີ້ນະທຸກຄົນ. ແມ່ນໆ ແລ້ວຖ້າວ່າເຮົາຈະເອົາເພິ່ນອອກມາຫັ້ນນະ ກໍຕ້ອງໄດ້ແບບໄດ້ ເພິ່ນຊິເອີ້ນວ່າຈັ່ງໃດ ຕ້ອງໄດ້ວາງແຜນກັນຈົບດີອີກກ່ອນເທື່ອໜຶ່ງ ເພາະວ່າຕອນນີ້ເພິ່ນກໍຄື ເພິ່ນວ່າກໍຄືເພິ່ນຫັ້ນແຫຼະ ກໍຄືຮ່າງກາຍອ່ອນເພຍແຮງ ພີ່ນ້ອງ ເພາະວ່າຜູດຜອມແຮງ ໂຕນ້ຳບໍ່ໄດ້ກິນ ແລ້ວກໍເຂົ້ານ້ຳສຳປາອີ່ຫຍັງກໍບໍ່ໄດ້ກິນ 8 ມື້ເຕັມໆ ຈັ່ງຊີ້ນະທຸກຄົນ. ແລ້ວເພິ່ນໄປຄົ້ນພົບ ເພິ່ນກໍຍື່ນນ້ຳໃຫ້ແລກເລີຍ ຍື່ນນ້ຳໃຫ້ເປັນສິ່ງແລກເລີຍໃນການເຫັນຫັ້ນນະທຸກຄົນ ກໍຄືແບບ ໂອ້ຍ ດີໃຈແຮງຫັ້ນນະພີ່ນ້ອງ. ແມ່ນ ເບິ່ງຄລິບເທື່ອໃດແບບໄຫ້ທຸກເທື່ອທຸກຄົນ. ມັນເປັນວິນາທີທີ່ຕື່ນເຕັ້ນ ແລ້ວກໍຕື່ນຕັນໃຈ ແລ້ວກໍໂລ່ງອົກໄປທັງທົ່ວປະເທດເລີຍ ຈັ່ງຊີ້ນະທຸກຄົນ. ບໍ່ແມ່ນແຕ່ປະເທດເຮົານະ ທົ່ວໂລກເລີຍວ່າຊີ້ຊະເນາະ ນ້ອງບອມເນາະ ເພາະວ່າຫຼາຍຄົນເຊື່ອວ່າຕິດຕາມຂ່າວຢູ່ແຫຼະເນາະຕອນນີ້. ແມ່ນໆ ເປັນການທີ່ແບບເຈີແບບນີ້ແລ້ວທຸກຄົນຮູ້ສຶກດີໃຈຫຼາຍທຸກຄົນນະ. ກໍຕ້ອງຂໍຂອບໃຈທຸກຄົນເດີທີ່ເຂົ້າມາຮ່ວມມືໃນພາລະກິດຄັ້ງນີ້ເນາະ ຈົນເຮັດໃຫ້ສຳເລັດເນາະພີ່ນ້ອງເອີຍ. ດີໃຈສຸດໆເລີຍ. ຕໍ່ໄປເຮົາກໍຊິໄດ້ໂລ່ງອົກແລ້ວ ແຕ່ກໍຍັງຊິສືບຕໍ່ຫາອີກສອງທ່ານເນາະພີ່ນ້ອງເນາະ. ແມ່ນ ຈັ່ງໃດກໍຂໍເປັນກຳລັງໃຈໃຫ້ພີ່ນ້ອງທຸກຄົນທີ່ຢູ່ໃນໜ້າທີ່ໃນການຄົ້ນຫາຄັ້ງນີ້ ກໍຂໍໃຫ້ສູ້ໆເດີພີ່ນ້ອງເດີ. ແມ່ນ ກໍຄືເຮົາມີແຮງແລ້ວ ເພາະວ່າພົບຫ້າທ່ານແລ້ວ ແມ່ນ ຍັງຈະສູ້ຕໍ່ໄປໃນການຄົ້ນຫາອີກສອງທ່ານ. ສ່ວນກູ້ໄພທີ່ເພິ່ນໄດ້ຮັບບາດເຈັບ ຄືຫຼັງຈາກອອກມາຈາກຖ້ຳເນາະ ແມ່ນ ເພິ່ນກໍໄດ້ຮັບການອີ່ຫຍັງ ໄດ້ຮັບ ຮັບອົກຊີເຈນບໍ່ພຽງພໍ. ແມ່ນ ຫຼືວ່າເພິ່ນວິນຫົວ ເພິ່ນວຽນຫົວຫັ້ນນະທຸກຄົນ ກໍຂໍໃຫ້ຫາຍໄວໆເດີ ເນາະ. ໂອເຄທຸກຄົນ ດຽວເປັນຈັ່ງໃດຊິມາອັບເດດອີກເທື່ອໜຶ່ງເດີ. ກໍຕ້ອງຂໍຂອບໃຈທຸກທ່ານເດີທີ່ເຂົ້າມາໃຫ້ກຳລັງໃຈທຸກໆຄົນໃນການຄົ້ນຫາໃນຄັ້ງນີ້ເນາະທຸກຄົນເນາະ ສົ່ງແຮງສົ່ງໃຈມາໃຫ້ເນາະ. ແມ່ນ ບາງຄົນກໍສົ່ງສະໜັບສະໜູນເຄື່ອງດື່ມການກິນ ບໍ່ວ່າຈະເປັນອຸປະກອນໃນການໃຊ້ດູດນ້ຳ ແມ່ນ ແລ້ວກະສົມທົບທຶນ ແມ່ນ ເງິນຄຳມາໃຫ້ເນາະ ຫຼາຍໆ ພີ່ນ້ອງ ບໍ່ວ່າຈະເປັນທາງຝັ່ງໄທ ຝັ່ງລາວ ແລ້ວກະຫຼາຍປະເທດເນາະ ທີ່ເພິ່ນໄດ້ສົ່ງມາຮ່ວມເນາະ. ກະເຫັນຂ່າວແລ້ວກະຮູ້ສຶກດີໃຈ ຕື່ນຕັນໃຈນຳເນາະພີ່ນ້ອງເອີຍ. ໄດ້ເຫັນການຮັກແພງ ຮ່ວມໄມ້ຮ່ວມມືໃນການສາມັກຄີກັນ ຄືແບບ ໂອ້ໂຫ ເຫັນແລ້ວນ້ຳຕາໄຫຼທຸກຄັ້ງຫັ້ນນະພີ່ນ້ອງ. ໂອເຄ ສຳລັບຄລິບນີ້ເຮົາກໍຊິຂໍລາໄປກ່ອນເດີ ຂໍກ່າວຄຳວ່າສະບາຍດີ.